ก้องเลยก้องไล่จ้าเอามาตะโป้ส่งเลยเนาะไม่เลยเกอารมณ์มิงลาบาดากาดอเจอลาเมตอกจาในจาเลยสิงส่งเลยเนี่ยทุตะเมดาเฟเวอร์ไรส์เนี่ยป่วยเซ็งก็เจอเปลี่ยนฉิมาบ่เนาะอกุสุเนี่ยทุตะเมไฟเตอร์ก็บ่ดูแลสุดแล้วดาไทม์ไฟเตอร์เอจูซันဖြစ်တယ်ဗျဒီเอจูซันก็ส่งเลยเนี่ยทุตะแกปูเนี่ยยัวเลเวทဆိုတော့ซีนี้ออกมาบ่เนาะส่งเลยก็อเลทุนะอนัยชิท้าเลยครับเออฟีบิวไรซ์ก็แหละดีเอจูซันကိုဘယ်လိုထိုးတက်ခဲ့တယ်လဲဆိုတော့ကျွန်တော်ပြန်ကြည့်မယ်ဗျအဲ့တော့ပထမကြည့်ပါเนาะဖီဘီရိုက်ကဘောင်းမီဖြူနဲ့เอจูซันကတော့ဘောင်းမီမဲနဲ့ဖြစ်ပါတယ်ဟုတ်ပြီก็เลยตะดาเฟเวอร์ไรส์ก็ดีเจอไทยနိုင်ငံရဲ့ဒီမွေတိုင်းနာမည်ကျော်ဖိုက်တာတော်တော်များများထိုးသက်ခဲ့ဘူးလေကအခုဆိုအေဂျူဆန်ပြီးလို့ရှင်အခုဒီ Time Fight မှာတကယ်ကောင်းနေတဲ့ PTT ဆိုတဲ့ဘဲနဲ့ထိုးသက်ခဲ့ဘူးလေပြီးလို့ရှင်ကျွန်တော်တို့ဒီ One Championship မှာကျွန်တော်ကရင်ဖိုက်တာပေါ့နော် Super Blood နဲ့ထိုးသက်ခဲ့ဘူးလေတော်တော်များများထိုးသက်ခဲ့ဘူးလေနာမည်ကြီးဖိုက်တာတော်တော်များကိုထိုးသက်ခဲ့ဘူးလေဒီမွေတိုင်းအဖွဲ့အစည်းပေါင်းများစွာလဲဒီဘက်ကကျင်းနေခဲ့ဘူးလေဆိုတော့မွေတိုင်းအောက်မှာမွေတိုင်းဆိုတဲ့ကောင်းစဉ်အောက်မှာသူကဘုရားဘာတော့ဒီပိုင်းရည်နဲ့ရှိနေပြီဗျအဲ့တော့ကျွန်တော်စိုးလုံးနဲ့ထိုးတက်ရင်ဘယ်လိုဖြစ်မလဲဆိုတော့ကြည့်တော့ဗောနော်เอาได้ครับนายครับเสียน้ำหนักเลยครับตอนนี้ก็ต้องขอไว้อะไรไว้หลังให้กับกล้องมือของเราด้วยนะครับกับกระบวนการที่เขาจะรับใช้ครับเราเคยเจอกับเขาที่สนามมวยไทยไปมาแล้วด้วยนะเจอได้เท่าไหร่เอจูซันเอจูซันก็กองตาครับกองตาสุนันท์นี่ส่องเนี่ยด้วยอ่ะก็เลยโอเคโอเคที่เด้อโอ้ไปไรส์ก็เลยก้าวเลยเนาะโอเคเอาครับเอาครับโหยโอ้ยเอ้ยมาแล้วครับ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 ဒါပေမဲ့ဒုတိယအခြေနဲ့ဒုတိယအခြေမှာတိတ်မသိတာတည်းတတိယအခြေတော့ဆိုလို့ရရင် FPV race ကလည်းကြာသွားတာတွေ့ရတယ်။အဲပရမအခြေကတော့သူရဲ့အခြေပဲဖြစ်မှာပဲဗျ။တိတိဝင်နေတဲ့ဥစ္စာပေါ်တော့ဒီစိုးလေးနဲ့တွောင်းနေတယ်။ပရမအခြေမှာတော့စိုးကြီးရုံးကန်နိုင်တယ်။အဲ့ဒီအခြေမှာကောင်းကောင်းမွန်မွန်လုပ်ပြနိုင်တယ်ဆိုလို့ရရင်ကျွန်တော်ဒုတိယအခြေနဲ့တတိယအခြေမှာဆိုရင်စိုးလေးရဲ့ဒါအခြေနေဖြစ်သွားနိုင်တယ်ဗျာနော်။အဲပရမအခြေမှာတော့ FPV race ကိုလဲအောင်ထိုးဖို့ဆိုတော့မလွယ်ဘူးဗျ။ဟုတ်ပြီ။ကျွန်တော်ဒုတိယအခြေစပါပြီ clinch လည်းမစိုးဘူးနော် clinch လည်းကောင်းတယ်သူက clinch ပိုင်းလည်းကောင်းတယ်ဆိုလင်းကတော့ clinch ပိုင်းလုံးဝမရဘူးစကန်ချက်လည်းကျွန်တော်တို့အားနည်းတယ်ဗျဆိုပြီးရရန်တော့မလွယ်ဘူးဒီပွဲကနည်းနည်းတော့စိုးရမိတယ ညညာပိုင်းမှာတော့ baby rice ကဆိုးလုံးဆိုတော့တပတ်ပုံစုံနေကြဆိုးလုံးကတော့အားလုံးသိရတယ်ပဲလက်သီးတစ်ပောက်နဲ့သူကဆော့တော့လက်သီးနဲ့ပူးတဲ့အခါမှာသူကပိတ်လက်သီးတွေနဲ့ body ကိုထိုးတာပေါ့နော်အဲ့တော့ဘလို့ဖြစ်မလားဆိုတော့ကြည့်ရကြည့်ရမယ်ကြဟုတ်ပြီ
เอาเด้อเฟวิเรนต์เก่าไปเนี่ยตายอ่ะตุยอะไรตุยอะไรเอาเด้อเอาเด้ออ่าโอ้ที่เลยจุดแรกกองร้อยกองเนาะตัดจังอืมโอ้จังเอาเด้อเออดุริยาจีเลยปีดาบาบีดุริยาจีเลยเฟเวอร์ไรส์ก็แบบตามมาเลยแบบจะโน่จีอ่ะฮัลโหลไปดูเอาเนาะยังไม่มาตีดาวเลยนั่นเลยเว้ยนั่นเลยตายเลยนะเฟเวอร์ไรส์ก็ดุริยาจีมาแล้วเออเราต้องจีมาจนเราไปดูลามเลยวะเนาะที่เว้ยก็เปล่าเลยสุดาการที่เฟเวอร์ไรส์เกะที่วันเช้าเนี่ยจะไปเลยสิเหรอเนาะแต่แม้ที่เว้ยก็จะเปล่าเลยสุดาการဒီ February နဲ့ခုထိုးနေတဲ့ Ajusan ကလေဒီ Solium နဲ့ထိုးခဲ့ဘူးလေဆိုတော့ဒီ Ajusan နဲ့ထိုးခဲ့ဘူးလေ Fighter မျိုးပြန်တွေ့ရတဲ့ပွဲမှာဘယ်လိုဖြစ်မလဲဆိုတာကျွန်တော်ဒီပွဲကိုကြည့်လို့ရှိရင်ပို့ပြီးတော့နေဆက်နိုင်တယ်ထင်လို့ပေါ့နော်အဲတော့ကျွန်တော်တတိယအချိန်မှာဘယ်လိုလာမလဲစက်ကြည့်ပါမယ် Solium ကတော့ကျွန်တော် Yoga Level စီးမီးအောက်မှာတော့တော်တော်ကောင်းတယ်အဲမွေတိုင်းမှာမွေတိုင်းဆိုတဲ့စီးမီးအောက်မှာတော့မလွယ်ဘူးဗျတင်နောက်ဆုံးကြည့်ပါဟုတ်ပြီไอ้จูซันเปลี่ยนไอ้โทมาทีนะเอาน้องจิเออนี่อะไรเนี่ยเปล่าอืมครับพี่นะขอบคุณครับขอบคุณนะครับขอบคุณนะครับโอ้เดนโอ้สเปนเนอร์เอโก1 2 12แล้วกุมโบยก้าวนะพี่ก็ดีเฟเวอร์ไรส์ก็เลฟฮูไรท์ฮูไอ้โหลโทรามาอ่ะครับไวท์เลดี้ดิบ่เนาะไวท์เลดี้ดิโทรามาอืมจะจะเนลูกินเนี่ยตั้วตั้วมาอืมมีราบมีบอมสลับกันตลอดครับครับพี่ที่อยู่ในนั้นได้ป่ะโอ้ยที่ข้างนี้ก็มีบ้างนะครับทุกคนจากที่เก็บวันนี้เนี่ยแล้วมีความคุ้มสูงมากครับโอ้ยนักเตะขวาครับเกี่ยวโอ้ยเปลี่ยนไกลฮะโอ้ยก้องเลยเนาะသောတာကတော့မစိုးဘူးဗျာเนาะ February က February ကထိုးတဲ့ပုံမစိုးဘူးကောင်းတယ်တပ်ပေါက်စုံတယ်ဒါပေမဲ့ဒီ Stolen ကိုအလဲထိုးထားတယ် Ajusan ကိုတော့တိုးနေတယ်အခုချိန်ကြီးတော့အလဲမထိုးနိုင်သေးဘူးဗောနော်အဲ့တော့ကျွန်တော်ဆက်ဆောင်ကြည့်အောင်ဗျာဘယ်လိုလာမလဲဗောပညာက Stolen ထက်ပိုကောင်းတယ်အဲ့လိုပြောလို့ရတယ်တပ်ပေါက်လည်းတော်တော်စုံတယ်เอาไปเอาไปเออนี่ครับทุกคนอยากเต้นเกินในวิธีใดไปนะอยากเต้นมาด้วยแล้วต่อยติ๊กติ๊กโค้ดแต่ยังพลาดของเขาติ๊กติ๊กนะครับโอ้ต้องนี่ครับต้องเอาให้จบกันแล้วก็หมดยกปริยาจีปีบาไปเราตรีอ่ะตลอดไอ้จูซันโกทุกทีที่โทรหน่อยอ่ะตรีอ่ะเฟเวอร์ไรส์ก็ตัดหลุดเลยจ่าดูเลยกว่าป่ะเนาะเฟเวอร์ไรส์ก็တော့ဒီဘက်မှာတော်တော်ကောင်းတယ်ဒါပေမဲ့โซลင်းကိုအလဲထိုးထားခဲ့ဘူးလေไอ้จูซันကိုတော့ဆိုယူရိုက်ကအလဲတော့မထိုးနိုင်ခဲ့ဘူးနိုင်မိုးတော့များမှထင်တယ်ကျွန်တော်ဒီပွဲမကြည့်ရသေးဘူးเนาะအမှတ်နဲ့တော့နိုင်မိုးများမှထင်တယ်ဒါပေမဲ့တခုရှိတာကဆိုလင်းဦးလဲထိုးရခဲ့တာကကျွန်တော်ယိုးကလက်ဝေးဆိုတဲ့စီးမီးအောင်ဝါဖြစ်နေတယ်ဆိုလင်းဦးကယိုးကလက်ဝေးတမဆစ်ဆစ်ပြအဲ့တော့ယိုးကလက်ဝေးစီးမီးအောင်ဝါတော့သူကဆရာကြီးပဲခေါင်းပါတာဟုတ်ဒါပေမဲ့ဝေတိုင်းစီးမီးအောင်ဝါတော့အနေငယ်စိုးရင်ရတယ်ကလက်တီတပေါင်းနဲ့လုတ်ဖြစ်ပါမလားပဲเนาะကောင်းတယ်ကောင်းလိုက်တာ
อ่ะมาตะบ่อส่งเลยเนาะไม่เลยอ่ะมาสปีร์เอโบกองอะไรดีดูตะบ่อส่งเนี่ยเจอโซเลวยังมาด้วยอู้เนาะอืมอ่ะมาเปญญาเจเน่ไรท์ครอสเนี่ยพี่รอเลฟฮุกเปลี่ยนเวรเลยพอดีอู้ตะบ่อส่งเลยเนาะကောင်းတယ်ကျွန်တော်အမြင်တော့ Fury Race ကအများကြီးတာပါတယ်ဒီပွဲမှာ Fury Race ပဲနိုင်ပါကွာဟုတ်တယ်ဒါဘယ်လောက်နေလဲဒီဘဲကိုဘယ်လိုမြင်လဲပေါ့နော်ဆိုလင်းဦးနဲ့လည်း Ejusan နဲ့ထိုးတက်ခဲ့ဘူးတယ်အခု Fury Race နဲ့ Ejusan နဲ့ထိုးတက်တဲ့အခါမှာလည်းဘယ်လိုမြင်လဲပေါ့နော်ကိုမမမှတ်ချက်ပေးတော့ကြပါအဆုံးကြီးပြီးတဲ့အတွက်အားလုံးကိုကျေးဇူးများတင်ပါတယ်